的礼貌啊礼小肉你本啊礼啊礼啊嘿嘿大海洋姑娘也จะจอดไปดิอ่ะฉิดตัวดาแม่ๆๆเออแล้วจะเอาจะรอตรีเบ้จินน่ะอ่ะเป็นเนาะเนี่ยตัวมาซุโลอ๋อตรีเบ้จินน่ะแกเปิโลตรีเบ้มาแกโกรอยะแลดิโลตรีเบ้ท่าเลยจ้ะจี้แกโกรอยะป้าเปียพี่จ้ะดิดิซวยขอท่าอ่ะเออแล้วจะเอาจินโลเอองาเงินตะตอกเลยมาๆมาซาเนี่ยอ๋อพี่ไม่ยะเลยเนี่ยหยอกมาท่าเนี่ยฮะไม่ยะเลยไม่หยอกมาท่าเนี่ยงาเงินตะตอกงาเงินตะตอกซาโลดิอยู่เม็ดเด็ดอ๋ออยู่มั่นน่ะบ่อะเนี่ยม
给你鸡肝过了。鸡肝说过了。对吗？鸡肝呢，要不没够上来耶。哎，好比。真好表没？得空气的。OK。没那米来么酸奶的。哎。天气来么酸奶的呀？哎，表什么？苏里啊吧。OK。天气我酸了，米老奶的呀？米老奶的呀。没那米我酸着。八六，八六。米，他天子给我刷着米老，哎，米老，没那米给我刷着，八六，八六，哎，弟弟弟弟，没那米给我刷着，哎，鸡肝我别了，米呀呀呀了，本来过腊月，过腊月，那是呀，喂呀鸡肉，牛吃生肉，暖暖鸡肉，带吃把腊月，吃点的呀，我们嘛，那是呀，吃点卤水的呀，怕不多肉呀，那是呀，吃点卤水的，那是呀，我吃点卤猪肉，汤碗出点卤耶，马路大路，哦，那个金马的路，汤碗出点卤耶，那路比路金马的，别提金马的了，伢子没路，伢子没路，汤碗出点卤，别提多少遍。好的，这个不拉吧，就那路啊，西路弯路的，西路弯路，哦，西路弯路说，过那边啊，苏家白梅奶奶西的天的，哪里表你啊？路西路弯路说，苏家白奶奶我表啦没不，他表的，西干么西要表啦，苏在毛，你呀，太阳大呀，南呀，山呀，道呀，我公公表没表，没得地包两枚七八，一马路姐姐包，反正要洗洗穿的穿，别人得别讲。我没对个个是天下爷，啊，别嘛别嘞，爷不买，真的我太没脑子皮呀，开的啦。你家嘞白菜，我表弟他炒皮多好路，啊，看我皮菜那个两码皮，照照皮菜那个哪个啦呗？哦，姑妈呗，啊，姑妈呗，什么肉加多嘞？没了，姑妈没。买来这边，这个我属于西路瓦路 ，OK， 姑妈呗。西瓜之家，拜拜奶奶，西北多的呀。奶奶呀，西瓜之家呢，拜拜奶奶，西多的什么呀 ？OK， 那我嘞，拜拜六道蘑菇。OK， 那哪里？喏，为啥嘞？来了要的，跑边跑边的，都都跑里边去了。奶奶，路边呢，牛站地里的跑了，跑出边了吧 ？OK， 我湖南为了输赢，今天不这个都江西闽南叫的蘑菇呀。奶奶呀，牛站地，问你是开油站的什么呀 ？OK， 路边呢，为了天天查的什么呀？你那也骑着，你那也骑着在家里边。哪里来耶？不拉你啦，啥你？我没吃你啦。情为娘的那三爷，情为娘的那三爷。干嘛？啥你？情为娘的那三爷，故意的。那么哎？没人敢打晕。
အဲ့လောက်တောင်းမလားအဲ့လောက်တောင်းမောရုံရည်လားကိုနေရုံပါတယ်နမရေကိုနေနေစာနေနေရဒီလက်ဝဲတုံးကသာဆက်တော်ကြီးရဲ့နှစ်ပါးသောခန္ဓာမှာစုံပြစ်ချရတာမဟုတ်လားအေးဘောနမရေဒါလေးရောအဲ့ဒီဆက်တော်ကြီးကိုအလင်းငါကြောသားဘာပေါ့ရှင်မန်ဒီမောင်ကကဲ့တယ်ဒါဘောဆာနီရဲ့ကိုနဲ့ကအလေးငါကြော်သားဘာပါဥရှင်မဘာပါဥရှင်မတပောင်းဒါဆိုရင်ဟောဒီဆာနီယံကလည်းနွဲ့နွဲ့ကြည့်ပုံကိုနဲ့ရဲ့အေးဘာပါဥရှင်မတပောင်းကိုနွဲ့နွဲ့ကြည့်ကဘယ်လိုများပါပြီးချစ်လို့ချစ်မှာလဲလို့နွဲ့နွဲ့ကြည့်ရလေသူ့ရဲ့အချစ်တွေကိုဒီလိုလေးပြင်စားတယ်ဆိုသားမအောင်ဆာနီရဲ့ချစ်တာရင်းလေယောဂပြမေယောဂမအောင်နမချစ်တာရင်းလေယောဂပြမေနွဲ့နွဲ့ကြည့်ကလေးကရဲ့တယောက်ချင်းအမြဲချစ်တာရီလေယောဂဆိုသားမအောင်နမစိတ်ချရီလေယောဂပြမင်းရွဲ့ရွဲ့စီလေးကရဲ့နှစ်ယောက်ချင်းအမြဲနေစဉ်နေကိုကိုတီယောဂမအောင်နမစိတ်ချရာလောကတခွင်ဝဲအတော့မသက်ချင်းနေကဘာမိငင်တွေပြင်းပြင်းကချလိုက်ချင်းရဲ့ချစ်သူတွေပေါက်ခွာနမရရီလေမလေးမစိုးရင်ပါနဲ့တော့တွေ့ကမှုမိတယ်ပြီးကုန်ကျဲတော့အစွမ်းကုန်ချစ်ကြောမေနောက်ထောင်ရရဲ့တိတ်ကလူတော့မှလူကြောက်ကင်းမကြောက်ပါနဲ့တော့ပြင်းပြင်းကြီးကြီးချစ်ကိုယ်သာစိတ်နဲ့ပြည့်နေမယ်ထက်ထက်ကြီးအလေးကရဲ့ချစ်ကြောတိတ်ကြောတကူရဲ့ကြီးပါโอ้ดาไลบ่าวนวยๆจิเล่นมาเอ๊ะนมาเลยอ่ะချစ်သွားပြီလို့เนาะဟောဒီတစ်ခါကျတော့မာကြီးရွှေစင်မာကြီးအမလီဒီမှာကိုနဲ့ဝင်းရဲ့ဆိုသားမအောင်မာကြီးဟိုကမယားအချုံးလာလေးတွေနဲ့ဆိုတော့ဟောဒီကရွှေစင်လေးကိုချစ်တယ်ဆိုတာမယုံနိုင်ပါဘူးရှင်မလီရုံမာမာကြီးမလီလမ်းမအောင်ကိုနဲ့ဝင်းရဲ့ဘာကြောင့်မလဲဆိုတော့လေချစ်လေအကျိုးမြတ်နိုးတော်တရာချင်းတော်တနာတဲ့ကဲမာကြီးချစ်နေတော့အဖြစ်ကိုမမြင်ဘူးပေါ့ရှင်မချစ်လို့မုန်းသွားတဲ့တနေ့ကျတော့အချစ်တော်မဝင်မဲပြစ်တော့တင်ပါဆိုလို့ခုနိုင်ဆိုသားမအောင်တတိပေးရတယ်ရှင့်တတိပေးရတယ်မစိုးရင်ပါနဲ့မာကြီးကဲခုနိုင်ဟိုဒီကခုနိုင်ဝင်ရဘာပါရွှေမန်တင်ပါဆိုတော့ဟိုဒီကရွှေစင်းလင်းကလည်းမြို့ချစ်စင်းအဖြစ်နဲ့ချစ်မယ်မြို့ချစ်စင်းအင်းနေနဲ့ရွှေမန်တင်ပါကိုဘယ်လိုများချစ်ဦးမှာလဲလို့ဒီလိုတင်စားပြီးချစ်ပြလိုက်ချင်ပါတယ်ရှင်ဆိုသားမအောင်မာကြီးချစ်တလားကရေတတတနဲ့ရွှေမကိုတင်မအလင်းကကျွန်စွာဖွဲတဲ့စိတ်ကုန်လူစားလောက်လိုက်လားလို့မယေနောင်ယေဆိုသားမောင်မယေပြင်စားပြီးချစ်လိုက်ဦးမယ်နော်ချစ်သားမောင်လို့ချီတလားကရေတတတနဲ့ရွှေမကိုတင်မအလင်းကကျော်စွာဖွဲတဲ့စိတ်ကုန်လူဆောင်တမောအောင်မြည်ပြင်းရှာမလဲရှာတဲ့မောမြို့ချစ်စိတ်နဲ့ချစ်ကြနာစပူဒီပါစကြအနန္တဘယ်မှာရှာမရပါဘူးရာဇဝင်သမိုင်းထွန်းတောက်အောင်ကိုကိုလင်မောင်မညူညီမောင်ကိုကိုလင်မောင်လင့်ချစ်ထွေးမလွဲတဲ့
ုတ်စေရအောင်ရှည်သွားနောက်လိုက်ညီအောင်အထွေးဆုံးပြန်မတနာပါလားမောင်စုံမဲ့တိုင်းဘယ်ခါမကွဲပါအောင်သိဆွေးအောင်မျိုးချစ်စေမင်းမယားကိုတနာပါမောင်နောက်ဆုံးမိတ်တွေ့ပိုက်သာပါရမီရောဖြစ်မဲ့မန်းကရွှေမြစ်တာပါရမီရောဖြစ်မဲ့မန်းကပါရမီရောဖြစ်မဲ့မန်းကရွှေမြစ်တာကောင်းစားမျိုးချစ်စေနဲ့ရှစ်ကမာဒီတော့မာကျူလာပြီးပါပြီးချစ်ကအိုးမျိုးချစ်စေရဲ့ရှင်ရှင်တို့ယောက်ျားတွေကလေငစိမြေငကင်းပြစ်အစ်စ်တွေတော့အချစ်မေတကယ်လက်တွေမှာဟောဒီမယားအချောလာတွေထဲမှာဆုနနာလေးကိုနောက်ခြံထားတယ်ပေါ့မလီမဟုတ်ကြပါဘူးဆုနနာရဲ့မရပါဘူးရှင်ဟောဒီမင်းပိတ်တတိကိုတတ်တည်ထားပြီးဆုနနာကလည်းချစ်တဲ့အကြောင်းလေးကိုပြောပြရစီအောင်လို့ဘယ်လိုပြောပြောမှာတော့လို့ဘဘဥရွှေမန်းတင်မောင်နေရာကနေပြီးတော့ကိုနန်းမင်းကနားဆင်လိုက်ပါရှင်ဆုနနာကလေအမေအဝေယာကြီးနေရာကနေချစ်ပြရစီရှင်ချစ်ဆောင်ပါအောင်လို့ကိုကြည့်တင်လေအဝေရာချင်းအထင်ရှားနေမယဖြစ်ပြီးပွဲရှူလာတော့မိပါများကိုအသက်သက်ပြန်လာမယ်ရကောင်းရဲ့မျက်လက်ထက်ပြီးမှနောင်များပွေရင်တည်းကိုကြည့်တင်ကိုဟင်းသတိထားတော့ရင်နောင်ခါများအာကဟာမလာလိုက်လားလို့သားလေးဟောကြားကြရအေးသူတို့လေးကလည်းကိုကြီးကိုကြီးပါရမီတို့ဖြည့်သွားကြလို့မှန်ပါဗျာဟောဗျာဇတ်တော်ကလည်းဆက်ကြံကြာရှိသေးကိုဗျာဟုတ်ပါအေးဒါကြောင့်မို့ဇတ်တော်ဆက်ကြပါစို့နော်ဆက်ကြပါစို့ဆက်ဆရာထီနောင်းဝေကိုဝေတော်ဆောင်ဘုအောင်စေရမင်းသာနန်းသာထီနောင်းဝေကိုဝေတော်ဆောင်လေရမင်းစံနန်းသာအာဂမသဒ္ဒိုင်းပြောအုံးအောကြာပြူဆက်ယူလခအာဂမသဒ္ဒိုင်းပြောအုံးအောကြာပြူဆက်ယူလခအာအောလိုင်ငါရာသာဘုံလျာသင်းမျိုးရှင်မဘယင်ဖုံးကနဲ့ဘောတော်ဖယားဒီသာခရင်မကြံအစင်အတိုင်းနန်းတော်ရှိကစာရွေးစီရင်တည်းမူမောင်တောင်းဒီသာတောင်းတမThank you.
ရောင်းသမိတ်ဖွဲ့စည်းလို့တမတော်ကောက်ရွှေနိုင်ငံပြန်ရောက်ကြရင်ပဲတမတော်ကြီးကိုကြိုးစိုးဖို့လာကြတယ်အဲအဲ့ဒီထဲမှာကိုချစ်တဲ့သူမတ်ခင်မိတ်ကလေးကလည်းပါလာတော့မတ်ခင်မိတ်ကလေးနဲ့များစကားပြောလိုက်ချင်ပါရဲ့ဒုတော်လည်းအရှင်သခင်ပါဖြစ်နေချင်းကြောင့်လက်ရည်လက်ချီညက်နှစ်ချီအပြင်ပြလိုက်တော့မတ်ခင်မိတ်ကလေးကကိုအောင်တင်ရဲ့တဲ့ ကိုအောင်တင်နဲ့အတူတကွာငကူကြလနာစကားပြောဆိုဖို့ရအတွက်မကြီးကျုံပင်ကြီးအောင်လာခဲ့ပါဆိုလို့တစ်တအပါတော့ရောက်လာပြီဗျတစ်တအပါတော့ရောက်လာပြီအင်းမခင်မိတ်ခံသွားအောင်ပါပဲလीသွားအောင်ပါပဲအေးဒါကြောင့်မခင်မိတ်နဲ့အချစ်စာခင်းရအောင်တစ်တတွင်ဝင်မရစေအောင်ခင်ဗျာဝင်မရစေအောင်ခင်ဗျာ မခင်မေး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 မှာစကားနဲ့ကိုအောင်တယ်လာခဲ့ပြီမခင်မေးကိုအောင်တယ်ကလေခင်မေးလေးမှာဖြစ်စက်နေရတာကြမ်းလာပြီရှင်အရာမှာပဲကွာဟာဟာမဘာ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 
ဘာတွေပြောနေတာလဲမေဖုရားကြီးอ่ะခင်မိတ်ကိုချစ်လို့ပေးထားတာပါကွာဟာမခင်မိတ်ကလေးဗျာကရီပါဖနာစီတဲ့ရွှေထီးဆောင်တယ်ဆိုတာတောင်မညာမင်းမဆောင်ရတော့မဟုတ်ဘူးစီးရတော့မဟုတ်ဘူးဗျာဘယင်မှန်ထားတယ်မိဖုရားလောက်ချစ်သွားပြီဗျာမခင်မိတ်ကကြောက်ချစ်တာမဟုတ်ပါဘူးဗျာဒုက္ခပါပဲဗျာမင်းကောင်းလေးလာပါအောင်လာပါအောင်ကောင်းလေးဟိုရီကကောင်းတယ်ကိုလေမခင်မိတ်ကတကယ်မြတ်တာဆင်မြတ်တာမှန်တယ်ချစ်တော်ဟာကောင်းလေတကယ်တကယ်ပေါ့တကယ်ချစ်လို့ရှိရင်တို့လွတ်ရအောင်ထွက်ပြကြမယ်ဒီအော်နေပါအောင်ကောင်းလေဘာဖြစ်လို့လဲမခင်မေကောင်းလေကခင်မေကိုမယုံဘူးလားခင်မေယုံကြည်အောင်
กองเล่นกระดิ่งตะลงไปมั้ยกระดิ่งยุ่งจริงมั้ยบ่ฮู้ล่ะเอ๊ะบ่กระดิ่งเลยดีกะนี่ก็ซ้ําไปคุณเนี่ยเหมี่ยวลูกสิอะทุบอโปเนี่ยโคอย่าไล่มั้ยลิเฮ้ยเฮ้ยเฮ้ยอย่าซ้ําอย่าซ้ําถ้าบ่หลุดตาเลยไม่ได้ตาเหมี่ยวไม่ได้ตาเหมี่ยวจับมามีผู้เยจับไปอาคู่มาจับไปเฮ้จ้องยาดิอี้เบซี่ปี้ยาบาจ้องยาดิอี้เข้มไม่เบซี่ปี้ยาบาเบงโอ้ปี้จีนี่ตึกตีเบ้เนอะแซปามาเลยแต่ขนาดซ้อมยาดิมีซ้ํามาเปียมีซ้ํามาเปียตัวดาบาลุกตาเลยดาบาลุกตาเลยอเชิงมาตอตะกองเราติดแต่นามาณโกจานนายันเนกาณคุณเนี่ยเหมี่ยวหิงโคยาบาไล่มั้ยโซรากะนี่นี่โกลาโคมั้ยโซเรกองกะบะตุเลยง่าโกเปียวซาง่าโกเปียวซาง่าโกเปียวซาเปียวไล่ดิดาบาลุกแท้ไล่กว่าหอบบ่าวโกโยโคโมโรน่าจะล้วยราขึ้นมาเลยแม่กัดพี่รอเล่นดีล่ะกว่าอยู่รอจริงๆเปล่าจ๋าล่ะบ่โมโมเยอ๋อเตยรอแม่กูมาสิงาโกไรละซุบละไก่มี้เยตาเนี่ยมုံลาอูขันยิงเจียมาฮะคุยมางาโกมันนาเปาะงาโกมันนาเปาะเปาะไอ้เปาะไหนดิเปาะเปาะซุบเปาะมาแม่โมโมเยเปาะได้ดูมาบ่ฮะอะเถชันดาไปบ่อะชันมาบ่โมโมเยไอ้ชีรอพยาธิเจจูลูမျိုးတော့တာကိုကိုအောင်နေမှာဟာဘူးရေအောင်နေဆုံးပဲဗျတိုင်းဘူးရေဘူးပါလားဗျငါအောင်နေသက်သက်ဆော်ကားတာဟာဆော်ကားတာဗောဗျဟင်ခရီးဘာဖန်တာစီရဲ့ရွှေထီးစောင်းနေဆိုတာတင်းမသိဘူးလားသိတယ်ဗျာသိတယ်ဗျာခရီးဘာဖန်တာစီရဲ့ရွှေထီးစောင်းနေဆိုတာမှန်သာတော်မူတဲ့ခင်မိတ်လုံးမီဗျာအတီသားနဲ့ယခုလိုညစ်တာဟာသူ့အလိုနဲ့တော့ဇိမ်ရဲပုံမရဘူးဟုတ်တယ်ဗျာဟုတ်တယ်ဗျာဘာဖြစ်လို့လဲဆိုတော့ตุ้มมาละเวตงตระอาโกชื่อเลยมุล่ะมันเลยเปียมันเลยเปียมะยะโคมิดาตองนาวอศีเยมะทาบุโซบีอองตินโซเรกวยตาละยะโคโลญิดาเปียญิดาพอเปียมินดามาจองอลอมะลยอเรปีจုတ်โตเยวนกระโดริตองฉุมะยซวาไนเดดีหลูมะลွယ်พูเปียมะลွယ်พูหิอมุโกมะสิเปดีอไตเนปี้ไลยจုတ်โตเยหลูจีเดบอญะโคโอ้ยบ่ซุ่นเนี่ยชอบกูเนาะเฮ้ยเอ้าจ้องอย่าดิเอ้าสาวกูจ้องอย่าเลยเว้ยเอ้าจ้องไอ้ชี้รอพญาส่องวิ้งพี่อ่องเตียจะพ่ายเอาลาจะจะไล่ไล่ไปบ่ผิดล่ะเนาะโหมามาพะยาน้องก็ด้านแน่ไล่ลูกบ่พะยาด้านเนี่ยบดุก็ไล่ลูกโหมามาอนาวนเนี่ยได้หวังบ่พะยาเอ้แม่งก็บ่าลุไล่ลูกโหอ๋อเนี่ยมามาพะยาหมู่แน่เลยลูกเลยพะยาเอ้เบ้เฉิงเลยลูกเลยมามาตนเราอ่ะไม่จ๋าได้บ่ฮู้พะยาญาณีก็มาอะคูเอ๊ะอายุแทบเพชิบ่พะยาล่ะไม่จ๋าได้นะเอาไปบ่พะยาเฮ้ๆเอาเนี่ยไอ้ชื่อรอพะยาสิ้นเมินเลยดิโกเมียอภิเผ่มาเลยตรออู้ตินซังมะมาติตันนาตั้วลงมาเลยพะยาติเดี๋ยวเมียอ่ะบากิสาตั้วอ่ะล่ะอู้ติตันนาติตันนาโหโหมักขะเมิกะมาลงมาพะยาตินซังมาโอ้มักขะเมิกะเม็งโกบากิสามาย่าล่ะโหมักขะเมิกะกูอองเดเยกูอองเดเยแม่โทรซ้ำมาอ๋องฮะมักขะเมิกะมักขะเมิกะลิแม่แม่บราปูราตะรุโลโทปูเนคูยาไล่ไปเลยพะยาคูยาไล่ไปพะยาเอ๊ะเอ้าจนหมู่ว่าแลยาตะพุบีเนตีเยจอกตาโหพะยาไม่จ่อดาเมยคูเมยเปาะไล่ได้พะยาเอ้าจอกกันนะไปเลย
าสูพี่เจ้าเด็กของเราวะเอ้คู่แม่เอ้คู่แม่พี่ไม่เอ้ตีไล่ก่อไม่ตีหรอกเฮ้เอาเนี่ยบ้าเลยพี่ไล่ยาวๆเลยเนี่ยตุ้งตุ้งยีเนี่ยจ้องนี่ไล่ตาเนี่ยนี่ซะหมอเอาเนี่ยมึงก็จะล็อกช่องจ้องนี่ไม่รู้จุ่มหมดหรอกกูรอจุ่มมาพี่เด้งาจุ่มพี่ตาเนี่ยจะล็อกจ้องก็จะล็อกเอาเนี่ยโอ้กูรอจุ่มมาจ้องแม่พี่อ่ะจ้องตาတော့จ้องตาไว้หมดพี่อ่ะตอไดแม่มาบ่ตัวเนี่ยอจีรอจุ่มจีมามาพะยาอောင်ดินก็ต้องตึกจ่อนี่บิ๊ยอ่ะตึกจ่อสู่กูรอจุ่มก็ละตึกล้นน่ะราวพะยาเอออောင်ดินล้นน่ะจุ๊บติมาเลยดูโดนเลยอจีรอจุ่มจีตัวปัญญาสิปู่กูจีหมดอหมูตัวอหมูละน้าเลยปู่กูจีหมดลูกจีเดอหมูเมยอเงเรอหมูปัดละปัญญีอออะคูแลอောင်ดินอหมูกูอจีรอจุ่มจีอ่ะเวจีซีเซนไล่บาเปียเฮ้ยนี่ไอ้ลูกไล่ไอ้ใจจริงแกกว่าโหยอย่าเลยมาปี้มาปั่นในทุกข์มาเวเปียหือแกๆๆมาโอ้ยแกบอกว่าแกบอกว่าโอ้ยตรุ๊ดๆแกบอกว่าบ้านน่ะแลกูชื่อเต็มมิ้นจ้าเหรอมิ้นทะเคียนเปาะตัวล่ะมันมามิ้นก็แลมิ้นไม่อปวยมิ้นอเป้ตี้อ่ะมิ้นอต้วยมิ้นอต้วนตี้อ่ะคิดไม่ค้าเบลูสร้ามิ้นซึนซ้าตายอ่ะมิ้นกะรีบ้าพันนาสีดาเรชวยดีซ้องทาเรบ้าจ่องญาจ่องมิ้นน้าเลยอ่ะมิ้นหมูหลูยาซูอู้ทุ้งเนโทเกบ่ามันมาบ่าเล่ามาโทรบ่าวพี่อ่ะโทรมาบ่าวกูได้โทรพี่แกมาเว้ยหึเอ้เลล้วนเนี่ยบิ้งอ่ะไม่เซ็นเต็ดน่ะเว้ยกูอ่ะมิ้นจောက်ตรุ๊ดๆยွ่นตรุ๊ดๆเนี่ยเสียดอดด้วยกวยดอดวะตะโชกะมุซายาวันตาเสบาวานีจ่อจิงมุนีกวยลีก้าวจิจิญเนตบอผ่องมช้อบูเยเมียวทินอูเสดอต้าวีอะจองมะญาปัญญาแม่ถาลุบาละโกมะซาเกมีอะปิชิเกมะติเจซูเต็มญูปอกเจจัดตอกเยทูเรจ่ามามะลွယ်บูกวาเยเรเมียวละตะทินลีซะมีซายาเตเรมิ้นหลุหลุไม่เจซีกูซะมะลွယ်บูมิ้นเนตะเกลูรีอะนอกวนไทวนซะโธสะเกรีตุ่ยเลตุ่ยจับบาบีกวาမင်းမန်းပြီလားမဲဟင်ဘသူကောင်းတက်လာမဲထင်တယ်ဥမြဆန်းခမလက်ဝဲသုံးကရာကြီးခမကျုပ်တို့တရက်ခအောင်နေလို့ကျွန်မလို့ဆိုရင်ငါကဝတရားတက်ရော့အဲဆိုမဲထိုးအလိုက်ရောရှိတာပဲမမမမမပါနဲ့ဖေအာမအပါနဲ့ဖေကဲပါအောင်မရဟာဘယ်နဲ့ဟာလူရကြတယ်လိုက်ရဟေးလိုက်ရလိုက်ရဘယ်လိုသားဝဲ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 ဟေးအောင်နေအောင်နေအော်အော်ဘယ်နဲ့အလိုနေနေအနောက်ဝင်တိုင်းဝင်တော့လားဟုတ်ပါဗျာဟုတ်ပါဘယ်နဲ့ဘယ်နဲ့အောင်တင်းကိုလိုက်ဖမ်းတာလေဗျာဘယ်နဲ့အခုကအောင်တင်းလိုက်ဖမ်းတာလားဟုတ်ပါတယ်ဗျာနေဆောင်ခင်ဗျားတို့အောင်တင်းလေးတကောင်လိုက်ဖမ်းတာများကတောင်ပြိုက်ခရုလိုက်ရိုက်ဆိုလိုတပုံတကံဖမ်းဆိုပဲအောင်တင်းအောင်တင်းအောင်တင်းပြားပြားသလဲနေဗျာဟာအောင်တင်းဆိုတာခင်ဗျားသဘဲလေခင်ဗျားကူကမသိချောင်ဆောင်နေသားမနေဗျာဆိုးလို့ဖမ်းတာကိုဗျာတပုံနဲ့ကဲတယ်ဗျာဟာနေဆောင်ခင်ဗျားတို့ကမိုးလာတင်းလိုက်နိုင်လာကြီးပါဟုတ်တယ်လေตะบงเนซูอะซูอะหมูกะบาหมูเนมีบายาลองเคมไม่ซอกาโลเคมไม่คะเลงโกซอกาโลเปียดิกุตีนไม้ติกองมาไม้ติไม้ติคุยกองเปียคุยโลกองดีหลูจีเนี่ยกูตะตะทุกข์ปี้มันละบ่ติเปียอืมคุยคุยคุยรอคุยบ่นี่ฮล่ะเอคุยก็รอคุยบ่เวดาบิเมลุคุยใหญ่จนคุยเฉินญ่านาจีอ่ะซอบาซอละบาเปียเกฮู้บาตะแท้เปียนี่ซอมบ่อองลิงกะบะดุยีจวนโลเอ็งชีรอเปียโจเปียอะหรี่เอ็งชีรอเปียกะละบะดุญีรอโลบะยิงญีรอเปียတကြောင်တော့တကြောင်ထောက်ပေါ့ဒီအမှုကခင်ဗျားတို့လက်ထဲမှာပဲကျုပ်တည်တာပေါ့ခင်ဗျားတို့ကပြီးတယ်ဆိုပြီးတယ်မပြီးဘူးဆိုပြီးဒီလိုပြီးလိုက်ရစမ်းပါဗျာအာရွှေနေတော့ပေါက်ကြသွားပြီဗျာရမှာပဲဗျာရမှာပဲဗျာမမြင်ရင်ဒီအမှုကကျုပ်တို့ခေါင်းပေါ်ကမဆင်းဘူးဗျာခင်ဗျားတို့လည်းချက်ချင်းတင်ရမယ်ချက်ချင်းတင်ရမယ်ဗျာမလွယ်ပါလားအာဘယ်လွယ်ရမှာတော့ဗျာလေလေးစီစီကြားပြီးရစကားမကြားပါနဲ့ခင်ဗျားတို့တော့နားပိတ်လို့ရနိုင်တော့အာဘယ်ရမှာလဲတိုင်းကဲရှိသလိုလေးရှိသလိုဒီလိုမှလေးဒီကိစ္စနဲ့စလင်းပြီးအတွန်းတော်ဝင်ပြီးတော့ဘယင်ဧကရမင်းမြတတော်ဦးတင်မရစီဗျာအောင်ထင်အောင်ထင်တော့ဟုတ်တယ်တော်ဦးတင်ကျင်တယ်ပေါ့ဟုတ်ကဲ့ဟုတ်ကဲ့တင်နိုင်ပါလေဗျာတင်နိုင်ပါလေဗျာဒီကြည့်တင်ပါလေဗျာကြည့်တင်နေလက်ဝဲသုံးသန်းအကြီးတော်ကျုံမင်းသားအုပ်ပေကိုလို့ဗျာသူများကလည်းနဲ့ရင်ငါခြိတော့နဲ့ဖျက်နိုင်နေဆိုတဲ့ကုန်းနေတော့တင်နိုင်ပါပါဗျာတင်နိုင်ပါသားဗျာဘယ်နဲ့ခမလူလားရံလို့ဗျာရံမလို့ပါဘူးဗျာဒါရံလို့နေတာဗျာရံမလို့ပါဘူးရံလို့ဆရာလားအမှန်ဟုတ်ရင်လမ်းအတိုင်းဖြည့်ရမှာဟုတ်တယ်အမဟုတ်ရင်လမ်းတိုင်းဖြည့်ရမှာပဲအဖမ်းခိုင်းနေစနေနဲ့အပြေပေးခံတော့မလားလို့အပြေရှိတော့ပြေပွင့်မှာပေါ့ဗျာလူဆိုတာစဉ်းစားကြည့်ဗျာချင်းလေးအချင်းကျိုးမြလို့လင်တရာပေါ့ညာမထောက်တော့မင်းအမုန်းဆိုင်အောင်ဆိုပြီးတော့ဘယံကုန်းတိုက်တော့မကောင်းဘူးဗျာဟာဘယ်သူကခုံးတိုက်နေလို့လဲဗျာနေလေအချင်းတွေပြောတာပါခင်ဗျားတို့မဆိုးလို့ပါဘူးအဲ့လူရှိဘယံကုန်းတိုက်တော့ပါမလို့ခင်ဗျားတို့ကြုံကဘာလဲအမလေးဗျာတမလေးဗျာအမလို့ခေါ်ခံမလျော်တာမှအပိစာထားမိစ္ဆာတရားအပြစ်မခံခြင်းရပါနဲ့အဖြစ်မှာအသုံးဖို့အတွက်နဲ့လက်ဝဆနာကြွားလုံးမဖမဲလာကြုတ်ကိုလိုက်တရားရုံတက်မယ်ရှေ့ပါကြွားပါ
ောက်ဝင်တယ်တိုင်းဝင်ဖေဟာတရခံကအောင်နေမိမလားဟဲ့မှန်လားပါတရခံအောင်နေအိမ်တော်ထွန်ပြေလို့လိုက်ခေါ်တဲ့အခါမှာအကြီးတော်ချုပ်ကြီးကအောင်တဲ့အတွက်တော်ဦးတင်နေတဲ့ဆိုပြီးရှေ့တော်ဝင်ခါသာရောက်နေပါဖို့ဖေဟာအကြီးတော်ချုပ်ကြီးပါမှားလားသလားခွေမှန်ပါဝဲဘက်ကပါဖေဟာမေဖေနေလဲဝဲပန်းဒီပညာရှိရှိဗျာမမဖေဟာဒီချာနာပဲတစ်ချောင်းလုံးခမရတို့အိမ်တော်များတဲလည်းမိတ်မမှုရှုပ်ဟင်ရှင်တော်ကြားတော်မူတော့ဗျာဒီမှာကြားမယ်နေပါ့မလားအနောက်ဝင်တဲ့ဒိုင်းမှာတော်တော်တင်ကြပဲမာလိုက်လေခင်ဗျာဘာမှမရဘူးဗျာမမရေးပြူဆောင်ခါနာငါးပါးအစိုးရတယ်ဆိုတော့ဘယင်းတို့မြည်ဒီမှာကြားတင်တဲ့စကားရှိပါလားမကြားတင်တဲ့စကားရှိပါလားအမေဒါအဖြစ်လုံးဝမကြားရဘူးလားတော့မေးတော်မူပါရဲ့ကြားရပါလေဘယ်လိုကိစ္စမျိုးလဲဆိုရင်တကယ်တိုင်းကြီးအေးကြီးကြီးသာသနာကြီးဘာသာရေးကိစ္စဆိုရင်ကိုယ်တော်တိုင်ကြားနာစစ်ဆေးတယ်မှာဒီအခုလိုကိစ္စလေးကတော့ဒါကတော့ကျွန်တော်မိမနဲ့ပြေးနိုင်ပါလေပြေးနေအောင်လဲဒီလူကြီးတွေဒီလူကြီးတွေယော့အင်းဒီလားကအယူဒီယုံထိုင်းဒီလို့လို့ဆိုခိုင်းစီတော့မဖားတော့ပါတော့ဒါပြေးရမယ်ဘိုးကျွန်တော်မိမနဲ့ကြည်ကြည်တယ်မှုငဲငဲတယ်မှုသူ့ယုံနဲ့သူ့ဌာနစင်ချက်ချနိုင်ပြီးတာပဲအခုတော့ဟုတ်ဘူးအခုတော့ဟုတ်ပါဘူးရှင်မင်းကိုယ်တိုင်ကြားရှင်မင်းကိုယ်တိုင်မြင်ရှင်မင်းကိုယ်တိုင်လိုက်တော့ဒီလူတွေဒီလူတွေထားတာအဖို့ပဲဗျာဖြောက်ပြီးအောင်ရှိဟောဗျာကျုပ်တို့ຢာတို့ကဖြောက်ပြရမယ်လို့ဗျာဖြောက်ပြီးအောင်ရှိတော့ခင်ဗျားတို့ကျတို့ဘာသွားလို့လုံစရာမရှိဘူးအဲ့တော့ပေးထားတဲ့လာစားစားဘိုက်ကတော့နန်းကြအိတ်